ପଟାମୁଣ୍ଡେଇ ଯିବ? ପଟାମୁଣ୍ଡେଇ ପୁରୀରୁ ପଟାମୁଣ୍ଡେଇ। ଆପଣ କାମ କ'ଣ କରନ୍ତି? ଭୁବନେଶ୍ୱର ମ୍ୟୁନିସିପାଲିଟି କର୍ପୋରେସନ୍ BMC ନା ଶୁଣିଛୁ? କିଏ ନ ଶୁଣିଛି ସାର୍। ତାର ମୁଁ ଡେପୁଟି କମିଶନର। ତାହେଲେ ପଟାମୁଣ୍ଡେଇ କାହିଁ ଯାଉଛନ୍ତି ସାର୍? ଗାଁକୁ ଯାଉଛି ରେ। ଆପଣ ଏଠି ବସିଥାନ୍ତୁ ସାର୍, ମୁଁ ବାହାରକୁ ଯାଇ ଆପଣଙ୍କ ପାଇଁ କିଛି ନେଇକି ଆସୁଛି। କ'ଣ ହେଲା? ନାଇଁ ସାର୍, ମୁଁ ଆପଣଙ୍କୁ ସାର୍ ସାର୍ କେତେଥର ଡାକିଲି, ଆପଣ କିଛି ଜବାବ ଦେଲେନି ତ ମୁଁ ଟିକେ ଡରିଗଲି। ଡରିଗଲୁ କ'ଣ ପାଇଁ? ଆପଣ ଥଣ୍ଡାଟି ପିଇଲେନି ବୋଧେ? ତୋର ବକବାସ୍ ଗପ ଶୁଣି ଶୁଣି ମୁଁ ଶୋଇପଡ଼ିଛି। ଆରେ ମଜା କଥା ହେଲା, ମୋ ହିକା ବି ବନ୍ଦ ହେଇଯାଇଛି। ଥଣ୍ଡାଟି ପିଇ ଦିଅନ୍ତୁ ସାର୍, ହିକା ଉପରେ କିଛି ଭରସା ନାହିଁ, କେତେବେଳେ ବି ବାପିସ୍ ଆସିପାରେ। ତୁ ଏଠି କ'ଣ କରୁଛୁ? ତୁ ଗାଡ଼ିରେ ବସ, ଚଲଉନୁ, ଲେଟ୍ ହେଲାଣି। ସାର୍ ସାର୍, ये गाड़टा कौन ये रास्ते जाऊँगी? चल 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 चल।
ଏଠି କ'ଣ କରୁଛ ତମେ? ସାର୍ ଆସିଥିଲୁ ଇଏ କିଏ? ଆମ ସାର୍ ସିଏ। आइलु रे पुदु एडा आइलु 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 आ चल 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 पेपर देखा रे सब पेपर देखा डीएल काई तोर पोल्यूशन ସାର୍ ସବୁ ଅଛି ସାର୍। आरसी ପାଖରେ କିଛି ନାହିଁ ସାର୍। नाई माने चल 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 अब तू चल थाना को चल तू ସାର୍ ସାର୍ ଟିକେ ଶୁଣୁନାହାନ୍ତି ସାର୍। ସାର୍ ଏଇଟା ରଖନ୍ତୁ ସାର୍ ପ୍ଲିଜ୍ ସାର୍ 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 ମୁଁ ଜାଣିନଥିଲି ସାର୍। ଆଉ ଆସିବେନି ସାର୍ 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 ଉଠାନ୍ତୁନି ସାର୍। ନାଇଟ୍ ଡ୍ୟୁଟି କରି ଶୋଇଛନ୍ତି ପୁରା କାଲି ରାତି ଅନିଦ୍ରା ସାର୍। ଆମେ ପଳେଇବୁ ସାର୍ ଘରକୁ ପଳେଇବୁ ଖାଲି ଜଷ୍ଟ ସାର୍ ଦେଖି ଯାଉଛୁ। ହଉ ରେ ପୁଅ ଜଲ୍ଦି ପଳେଇବୁ ରହିବୁନି ଏଠି ଏଟା ମଶାଣି ଏରିଆଟା। ସାର୍ ସାର୍ ରହିଲି ସାର୍ ସାର୍। दादा तार फोन लगुनि दादा। फोन लगुनि माने आउ तो लगा बारंबार लगा घंटे हेलानी मु ताको फोन करछि 10 थर फोन करि सालेनी टोटल फोन लगुनि स्विच ऑफ देखु दादा। हट तू व्यस्त हो ना से मो पागला से जाइछि माने किछु गोटे खास करी कि फेरी मते भाई डर मारछि दादा। तार एते लेट केबे भी होइनी दादा।
କୁଆଡ଼େ ଯାଇଥିଲୁ 2 ଦିନ ହେଲାଣି? ଏ କି ଅବସ୍ଥା ତୋର? ଆଉ ଗାଡ଼ି ଗାଡ଼ି କୁଆଡ଼େ ଗଲା? तू जानिଛୁ ना दादा को भड़िया लोक? अरे से चोर देखिया केम थिला? बुझल भाई मो 5टा बियर पिच तमें केटा बियर पिच पीन जमा पीन ए सिलो गाड़ी रख मो भाई बियर पीब सिलो तू किए बे? अबे ये किए? तो गाड़ी रख ये कौठू आसला? इरे एजन तू किए? इरे सितू इरे एजन तू किए? तू किए बे भाई मते टिके लिफ्ट दरकार। ए तो गाड़ी रो लेलु सोला कुआडे जीबू जाननु कुआडे आइजु जाननु ना रात रात मुंडा ढिण करछु ओला बे सोला गाड़ी जो